ପିତା ହେବ। କହିବ କି ଲୋ ଦୂତୀ, କହିବ କି? ମକର। ତମେ କାଁ ହେଲା ଯେ ଆଇଲ ଯେ, ମତେ ସତ୍ ସତ୍ କରି କହବ ଭାଇ। ଏ ମା, ନି ଡର ନା ଗୋ, ଯଦି ବି ଡର ଲାଗୁଛେ, ଛାତିରେ ଧୁପି ଦିଅ, ଡର। ସତ୍ ସତ୍, ଏ ମା। ଛେପ ଟିକେ ପକେଇ ଦେ। ହଏ ଗୋ, ସତ୍ କହିଲେ। ଆ କହିବ କି ରେ ଦୂତୀ, କହିବ କି? ଆ ରାଜି ମୋର ପୁରେ ଗମନ ତୁମେ କରିଛ କାହିଁକି? ଆ ରାଜି ମୋର ପୁରେ ଗମନ ତୁମେ କରିଛ କାହିଁକି? କହିବ କି ରେ ଦୂତୀ, କହିବ କି? କହିବ କି ରେ ଦୂତୀ, କହିବ କି? ଯେ ମକର ହୋ। ହଁ, ହଁ। ଆଗୋ ପତି ମୋର ଚନ୍ଦ୍ରସେନା, ଜାଣୁରେ କୁଳ ଚନ୍ଦ୍ରମା। ପତି ମୋର ଚନ୍ଦ୍ରସେନା, ଜାଣୁରେ କୁଳ ଚନ୍ଦ୍ରମା। ଭୟ ମୋର ଗେଣ୍ଡୁ ବାରିକେ, ଭୟ ମୋର ଗେଣ୍ଡୁ ବାରିକେ। ଆର୍ ଭୟ ମୋର ଗେଣ୍ଡୁ ବାରିକେ, ଭୟ ମୋର ଗେଣ୍ଡୁ ବାରିକେ। କହିବ କି ରେ ଦୂତୀ, କହିବ କି? କହିବ କି ରେ ଦୂତୀ, କହିବ କି? ଯେ ମାମୁଁ ଗୋ, ମକରକେ ଦେଖିକରି ମଗୋ ମାମୁଁ, ମତେ ସତେ ବଡ଼ା ଡର ଡର ଲାଗୁଛେ। ନାଇଁ ଡର, ନାଇଁ ଡର, କିଛି ନାଇଁ। ତମକୁ ଦେଖିକରି, ହଁ, ଏ ନିଶା ରାତି ମତେ ବଡ଼ା ଡର ଡର ଲାଗୁଛେ। ନାଇଁ, କିଛି ନାଇଁ। ଓ, କିଛି ନାଇଁ ଡରବାର। ମୁଇଁ କହେନି ନା। ମା ଗୋ, ତମର ଲଟେରୀ ଫୁଟିଛେ ନା? ସେ ଯେନ୍ ତୋର ବା ଯେନ୍ ଲଟେରୀ ସେ ରଜୁତ୍ୟା କେ ନି କରିଥିଲ? ହେଟା ଗୁଟେ ଗିଚକୁଲାଟେ କିନା। ଗିଚକୁଲାଟେ ଫିଟିଛେ ରେ ମା। ହେନ୍ତାଟା ବି ଆସୁଛେ। ହଁ। ଆଗୋ ଆସିବା କାରଣ କହ, ଦୂତୀରେ ମନରୁ ଯିବ ସନ୍ଦେହ। ଆଗୋ ଆସିବା କାରଣ କହ, ଦୂତୀରେ ମନରୁ ଯିବ ସନ୍ଦେହ। ମାଖିଛ କେଉଁ ଅତର ତୁମେ ଯାଉଛ ମହକି? ମାଖିଛ କେଉଁ ଅତର ତୁମେ ଯାଉଛ? କହିବ କି ଲୋ ଦୂତୀ, କହିବ କି? କହିବ କି ରେ ଦୂତୀ, କହିବ କି? ଯେ ନା ହୋ, ଭାଇ, ତମେ କାଁ ହେଲା ଯାଇଛ, ସତ୍ ସତ୍ କରି କହ ନାଇଁ ଯେ ବୋଲଛେ। ନା ଗୋ, କହିଦେ ମା। କହିଦେ ମା, କହିଦେ। ବଡ଼ା ତିର୍କେଲ ଦିଦିଟା। ଏ ମା, କିଛି ନାଇଁ କର, ମୁଇଁ ଅଛେ। ସତେ? ହଁ ଗୋ। ହେଲେ କହିଦେ ମା। କହିଦେ ମା। ଆଗୋ ଦୂତୀ କାବନ୍ତୀ ଶୁଣରେ ସହି, ଗୁପତ କଥା କହିବି ମୁଇଁ। ଏ, ଛଅ, ଛଅ, ବାଲା କୋଲେ କୋଲେ କହବ ଲୋ, ଆମର ନନୀ ଜାନି ପାରିଲେ ମତେ ବାର ନଗଦ ବଗେରେ ଭାଇ। ମା, ତମର ନନୀ କି ଛନ୍ତେ? ଦେଖ, ଏଇ ଭାଇ ଖାଇ କଥା। ଭାଇ ଖାଇ, ଭାଇ ଖାଇ, ମତେ ନି ବଲବୁ ନା ଗୋ ମାମୁଁ। କା ଘର ଗୁଟେ ଦେଖି ଯାଇଥିଲେ ଆମର ନନୀ ନା ଗୋ? କାଲି। ଭାଇ। କ୍ୟାନସେଲ ନାଇଁ ହେଇଗଲା। ଆମର ହଜା କଥା। ମାମୁଁ ଗୋ। ଓ। ଆଗୋ ଦୂତୀ କାବନ୍ତୀ ଶୁଣରେ ସହି, ଗୁପତ କଥା ଏ କହିବି ମୁଇଁ। ମତେ ପେଶିଛନ୍ତି ନନ୍ଦ ନନ୍ଦନ। ମତେ ପେଶିଛନ୍ତି ନନ୍ଦ ନନ୍ଦନ। ମମତାରେ ତାଙ୍କର ବଳୁଛି ମନ ଯେ ସେ ତ ପୁରୁଷ। ଭାଇ ଖାଇ। ଆରେ ପହଲା ଗୋ, ଭାଇ ଖାଇ, ଭାଇ ଖାଇ ନି ବଲବୁ ମୁଇଁ। ଏ ମା, ସବୁ ପଛେ କହବୁ ରେ ମା, ଭାଇ ଖାଇ ନି ବଲବୁ। ମୋର୍ ଗୁଟେ ନ ଭାଇ। ହେଲା। ଖାଇ ପଟକା ବଲବୁ ନା ବାବୁ। ନା, ମା। କଲି ଯୁଗର ମହିମା କାକେ କହେମା ନା। ଲାଖୁ ଗଲା ଲାଖ, ସକାଳ ପାଲା ଆର୍ ଗୁଟେ ଦେଖ। ଆଗୋ ନନ୍ଦ ସୁତ ସଙ୍ଗେ ବିହରିବୁ ରଙ୍ଗେ। ରାଧିକେ ରେ। ତୋର ପୂର୍ବ ଭାଗ୍ୟ ଥିଲା ତୋର। ଆଗୋ ରାଧିକା ବଇଲେ ବାଇଟି ହେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ, କାହୁଁ ଶିଖିଲୁ? ମା ଗୋ, ଏଟା ବଡ଼ ପାପ କଥା ଦେଖ। କେ କହେସି ଗୋ? ହେ କଥାକେ ଶୁନ ଆର୍ ତୋର ମୁହଁ ଝାଡ଼ା ହବ। ମୁଇଁ? ନା ମା, ଏଟା ପାପ କଥା। ମା ଗୋ, ଚଲବୁ ବୁଲବୁ ବଏଲେ ଯେ ପାପ କଥା ବୁଲଛେ ଭାଇ। ଏ ମା, ଯେନ୍ତି କି କୀଟ ପତଙ୍ଗ, ଇଏ ଯେ ଇତ୍ୟାଦି ଇତ୍ୟାଦି ଜୀବଜନ୍ତୁ, ହଁ। ଯେନ୍ତି ଚଲୁଛନ୍। ମା ଗୋ, ତାର କିଛି ଚିନ୍ତା ନାଇଁ ନ। କଥୁ 50 ବସ୍ତା ପାଇଛେ ନା ଗୋ। ଶୁଉଛେ ନା। କଥୁ 50 ବସ୍ତା ପାଇଛେ। ବୁଧବାର ଯୁଡ଼େ ଟ୍ରକ ଅଛେ। ହଁ। ହଁ? ଘରେ ଖାଇବ, ଘରେ ହଗବ, ଲାଟ୍ରିନ୍ ବାଥରୁମ୍ ସବୁ ଅଛେ ନା ଗୋ। ସବୁ। ଘରେ ଖାଇବୁ, ଘରେ ହଗବୁ, ହଗି କରି ଖାଇବୁ, ଖାଇ ଖାଇ କରି ହଗବୁ ନା। ଅଚିନ୍ତା ରହବୁ। ଚିନ୍ତା ନାଇଁ। ଏ ଗାଲ ଯେନ୍ ନାଇଁ ସୁରପି ହେ ଜାଗା, ଗାଲ ବି ଆଟିକି ଟିକେ ଫୁଲି ଉଠେ। ଏ ମା, ସେ ପିଲା ଆଗୋ ନା ଗୋ। ହଁ ଗୋ। ଭେଡ଼ି ଭଳିଆ ତିଆର ହେଇଛେ, ଭେଡ଼ି ଭଳିଆ ଶୁଖି ଯାଇଥିଲା। ଶୁଖି ଯାଇଥିଲା। ଏବେ ଯେ ମାଖନ ଭଳିଆ ତିଆର ହେଇଛେ। ତିଆର ହେଇଛେ ରେ ମା, ଗୁଦୁ ଗୁଦା। ଏ ମା ଗୋ, ମତେ ନି ପାଇଲା ନା। ଏ ମା, ତାକେ ବାଖନି ଦେଲା। ବାଖନି ଲାଗେ, ମୁଇଁ ପଳେଇ ଆଇଲି ନି ହେଲେ। ମୁଇଁ ରହିଥିଲି ନା। ଅଚିନ୍ତା କାହିଁ? ତୋର ନିକେ କାହିଁ ଆଇଲି? ସେ ଭାରି ବତା, ଆଗେ ଆଡୁ କମାନି, ସେ ଆଡୁ କମାନି, ପରେ ଭାଇ ଖାଇ ଇଟା କରସି, ବୁତା ଦେଛ, ମୁଇଁ କାହିଁ ତାକେ ନାଇଁ ଚିହ୍ନି। ନା। ଆଗୋ ରାଧିକା ବଇଲେ ବାଇଟି ହେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ, କାହୁଁ ଶିଖିଲୁ? କୃଷ୍ଣ ଅଟନ୍ତି ମାନେ ବଡ଼। ଏ ମା ଗୋ, କେତେ ଘଣ୍ଟା ବଲବୁ ଭାଇ? ଘଣ୍ଟା ବଲବୁ। ମୁଁ ତ ଭଞ୍ଜା ବଲବୁ ଆମେ ବି। ଶ୍ରୀକୃଷ୍ଣ ଅଟନ୍ତି ମାନେ ବଡ଼। ର, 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 ର। ନା ମା। ଆରେ ଭାଇ ଖାଇ, ଭଞ୍ଜା ବଛାକେ ବିହା କରବ ହେଲେ କେତେ ପୁଣ୍ୟ ଅଛେ ଜାଣିଛୁ? ସତ। କଥା ଥି ଅଛେ ଗୋ, କୁକୁରା ପୁଷବୁ ପୁଇଁ। ହଁ। ବିହା ହେବୁ ମାଇଁ। ମାଇଁ। କୁକୁରା ପୁଷବୁ ଗଞ୍ଜା ଆର୍ ବିହା ହେବୁ ଭଞ୍ଜା। ଭଞ୍ଜା। ଯାର ଭାଗ୍ୟ ଥିଲେ ମିଲେ। ସତ। ମୋର୍ ଭଞ୍ଜା ଥିତା ଦେଖୁ କେନ୍ତା କରତି। ବୁଆ ଗୋ। ଗୁଡ଼ ଧୋଇ ପୁରା କରୁମା। ଗୁଡ଼ ଧୋଇ କରି ଅଣ୍ଟା ନୁ ତଲକେ ଧୋଇ ଦେତି ଆର୍ କି। ଓଏ, ପ୍ରବଚନ ଦଉଛେ ଭାଇ ଖାଇ। ଶ୍ରୀକୃଷ୍ଣ ଅଟନ୍ତି ମାନେ ବଡ଼ଜା, କୃଷ୍ଣ ଅଟନ୍ତି ମାନେ ବଡ଼ଜା, ତାଙ୍କ ନାମେ କହୁଁ ନ ପାଇଲ ଯା, ଆମର ହୃଦୟ କମ୍ପନ ହେଉଅଛି ଜାଣ। ଦେଖ, ଢାକେ ଡ୍ରେସ କେ ପଲେଇ ଯିବୁ। ଆମର ହୃଦୟ କମ୍ପନ ହେଉଅଛି ଜାଣ। ପୁଟୁଳିରେ ଯେ ନା ଗୋ ମାମୁଁ। ଓ! ଇ ଭାଇ ଖାଇ ଯେନ୍ ଏନ୍ତା ପିରତି ପିରତି କଥା କହୁଛନ୍। ଏ ମା, ହେତି ଭିତିରି ଚଲୁଛେ ରେ ମା। ହଏ, ହେଟା ତ ମାମୁଁ କହିଲି କେଟା ବୁତା କରିଛେ। ମାମୁଁ ଗୋ। ଇଥି ଦୁଇ ମାଣ ନେଲେ ତାର ଛୁଆ ପୁତା ଖାଉଛେ। ସେ ପିଲା ବାଲା କି? ହଁ। ଜର ବେମାର ହେଇକରି ନା ଗୋ। ସତ୍ କଥା। କେତେ ଏ ପଡ଼ିଛେ ଆର୍ କି ହେଇକରି ଫୁଲି ଗଲା ଗୋ। ସତ୍ କଥା। ନା ଗୋ, ହେଥିର୍ ଲାଗୁ ମୋର୍ ମାଇଁ ଘରକେ ଟିକେ ଯଅ, ତମେ ଆଇନ ଦେବ କହିଲେ ଯେ ମୁଇଁ ଆଇଛେ ନା ଗୋ। ହଏ ମା। ନାଇଁ ହେଲେ ମୋର୍ କାଁ ଯାଉଛେ କି? କାଁ ଫୁଲୁଛେ ତ? କେତେ କେତେ ଦେଇଥିବେ ନା ଗୋ ମାମୁଁ? କାଣା ଦେଇଛନ୍ ମା? କିଛି ନାଇଁ ଦେଇ। ଛୁଚା ଛୁଚା। କିଛି ନି ନା ଗୋ। ଖାଲି ଇଲୁ ଇଲୁ ପାଉଟି ଦେଇଛନ୍। ହଁ, ଭାବ୍ ପିରତି ଅଛେ ବୋଲିକରି ଆଇଛେ। ହଁ। ଏଇ, ହେ ଭାବ୍ ପିରତିର୍ କଥା ଯେନ୍ ଗୋ ମାମୁଁ। ହଁ। ହେ ପିରତି ଥି କେଡ଼େ କେଡ଼େ କାଣ୍ଡ ଘଟିଛେ, ଭାଇ ଖାଇ ଜାନିଛେ ଗୋ। କାଣା ହେଇଛେ ଗୋ? ମୁଇଁ କେତେ କେତେଟା ମୁଇଁ ପାର୍ କରିଦେଇଛେ। କେତେଟା? ଏ ମା ଗୋ, ଚାରଟା ପିରତି କରିଥିଲେ ନା? ହଏ, ତମକୁ ମିଶି କରିବା ନେଇଥିବା। ତା ମାଉସୀ କେ ବି। ହଏ। ଶୁଣ ଦୂତୀକେ ଲୋ। ହଁ। ଏହି ପ୍ରୀତିରେ ନାହିଁ କାରଣ। ଏ ମା ଗୋ, ପ୍ରୀତିରେ ନାହିଁ କାରଣ। ଅଛେ ବୋଲି ସତୀ ସ୍ତ୍ରୀ, ମା ଗୋ, ବୁଢ଼ା ବଡ଼ ଆର୍ ଲଗଡ଼ି ଲଗଡ଼ି ମର। ଦେଖ ତ। ପିଲା ବଡ଼ ରେ ତାମିଲନାଡୁରେ ଏସ୍ କର। କେବେ ଦେଖା ବଡ଼ ତ। ଦେଖ, ଗୁଟେ ପତିବ୍ରତା କରିଛି ଯେ କେତେ ଦେଖେ। ଏହି ପ୍ରୀତିରେ ନାହିଁ କାରଣ। ଏହି ପ୍ରୀତି କରିଥିଲ ତବ ନାରୀ ଗୋ ଥିଲ ତ। ଶ୍ଵେତା ପକ୍ଷୀ ରୂପରେ ଜନମ ଯେ। ଦୂତିକେ ଲୋ, ଏହି ପ୍ରୀତିରେ ନାହିଁ କାରଣ। ଆଗୋ ଏହି ପ୍ରୀତି ଲାଗି ବୀର ଅନିରୁଦ୍ଧ, ବୀର। ଶୁଣୁଥ ଲୋ ଭାଇ, ଖାଇ ପିଇ। କହ ତ, ନା, ଆଗୋ ଏହି କନେ ବୁଝାଉଛେ ଗୋ? ବୀର ଅନିରୁଦ୍ଧ, ବୀର ଅନିରୁଦ୍ଧ। ଏହି ପ୍ରୀତି ଲାଗି ବୀର ଅନିରୁଦ୍ଧ, ବୀର ଅନିରୁଦ୍ଧ। ଶୁଣ ଲୋ। ହଁ, ଶୁଣୁଛେ। ଶ୍ଵେତ ଶୋଣିତପୁରେ ବନ୍ଧନ ଯେ। ଶୁଣ ପୁତୁଳି ଲୋ, ବହୁ ପୁତୁଳି ଲୋ, ଏହି ପ୍ରୀତିରେ ନାହିଁ କାରଣ। ମାମୁଁ ଗୋ, ଏଇ ପ୍ରୀତି ଲାଗି ସେ ତ୍ରେତୟା ଯୁଗେ ଗୋ ମାମୁଁ, ଯେତେବେଲେ ଦଶାନନ ସୀତାକେ ପଞ୍ଚବଟୀ ବନୁ ଚୁରେଇ ନେଲା, ସେତେବେଲେ କେଡ଼େ କାଣ୍ଡ ଘଟଲା ଗୋ ମାମୁଁ। ହଁ, ହଁ, ସତ୍। ଏଇ ପ୍ରୀତି ଲାଗି ବଲି କରି ଲୋ ବହୁ ସ୍ୱର୍ଣ୍ଣଲଙ୍କା ନାଶ ଗଲା। ସତ୍ କଥା। ଆର୍ ଭାଇ ଖାଇ ଲନ୍ ଫନ୍ ଭୁତାଇ କେଭେ ନାଇଁ ଛାଡ଼ଲୁ। ଏ ମା, ଉଧରିଆ ଯୋଉଛନ୍, ଅଚିନ୍ତା ରହୁଛୁ ନା। ହଏ। ଆଗୋ ଏହି ପ୍ରୀତି ଲାଗି ଲଙ୍କା ନାଶ ଗଲା ମା, ଲଙ୍କା ନାଶ ଗଲା। ଏହି ପ୍ରୀତି ଲାଗି ଲଙ୍କା ନାଶ ଗଲା ମା, ଲଙ୍କା ନାଶ ଗଲା। ମାମୁଁ ଗୋ, ଇ ପ୍ରୀତି ପ୍ରୀତି ବଲି କରି ଯେତେବେଲେ ପ୍ରୀତି ଆସେ ସୀତା ମାତାକେ ଅଶୋକ ବନେ ରାବଣ ରଖଲା ଗୋ ମାମୁଁ। ହଁ। ଗୁଟେ ଶିର ମଣିଷ ଥିସି। ହଁ। ଦଶାନନ ଦଶ ଦଶଟା ଶିର କଟିଗଲା ଲୋ ଭାଇ ଖାଇ। ପାପ କଲାନି କରବ ନା। ମୁଇଁ ଏହା କଥାକେ ଡର ପ୍ରୀତି ଲାଗି ଲଙ୍କା ନାଶ ଗଲା ମା, ଲଙ୍କା ନାଶ ଗଲା। ଏହି ପ୍ରୀତି ଲାଗି ଲଙ୍କା ନାଶ ଗଲା ମା, ଲଙ୍କା ନାଶ ଗଲା। ଆର୍ କାଣା ହେଇଛେ ଜାନଛ ଲୋ? କାଣା ହେଇଛେ ଲୋ? ଆର୍ ବଧ ହୋଇଲା ସେ ଦଶାନନ ଯେ। ଶୁଣ ପୁତୁଳି ଲୋ, ବହୁ ପୁତୁଳି ଲୋ, ଏହି ପ୍ରୀତିରେ ନାହିଁ କାରଣ। ଯେନ୍ ଆହମକର ଭାଇ, ତମେ ଯାହା କହିଲ କହିଲ ନ। ଦେଖ ତ, ଆମ ନିନି ଯଦି ଆସୁଥିବେ ବେଲେ ଭାଇ, ମୋର ବାର ଇଜ୍ଜତ ମହତ ସାରି ଦେବେ ଲୋ। ମାମୁଁ ତ ବଡ଼ି ବୈଠା ମାନେ ଇନ ତାର ପୁଅ ଭେଟା ହେ ଭାଇ ଖାକି ବେଲେ ବଡ଼। ହେ, ତାର ତାଚୁର କିଛି ନାଇଁ ନ ରେ। ଭାଇ, ଭାଇ, ହେ ଦେଖ ତ ଆସୁଛନ୍, ତମେ ଆମର ବାରି ଆଡ଼େ ଲୁକି ଦେଇଥିବ, ଚାଲ ଲୋ। ଆମେ ବାରି ଆଡ଼େ ଟିକେ ଲୁକି ଦେଇଛେ। ସତ୍ କଥା ମା। ହଁ। ଲୁକି ଦେଇଥା। ତାର ଚୋର ଚୋର ଆର୍ କିଛି ନାଇଁ।